ท้ายมอบบ้านเต่าเลโก้เป็นเลยนี่หินยอลีเนี่ยลูกพี่อาตมาพี่ป่าเลยเช่นมิงลาวาลูกแม่เช่นสวัสดีค่ะทำไมเล่ต้องอยู่ในตัวมอบบ้านเล่ต้องอยู่ในด้วยลูกพี่อาตมาพี่ป่าเลยปัจจุบันส่งจมากระดิมาผสมเทเรอมารุกาผสมมาต้องเงี้ยผสมเจ้าพ่อยาวาเลยเช่นผสมก็มาลองกินข้าวเปลือกวิตรานี่จมารุที่จ้องอยู่มาสิเดวิ่งจ้องสวดท่องไหนเนี่ยต้มหม้อกุหลาบมีหลอบีรอกระจีเนี่ยเนี่ยบีรอวิ่งจ้องจะแพ้เปลี่ยนท่องไหนมาเลยเนาะไม่มีเส้นพีตัวลงไหนมาเลยสิหลอบีเนี่ยผสมก็จ้องคอยบีรอคนเลี้ยงก็ตัดตัดไปไล่เดบีรอจ้วยมาสิเดวิ่งจ้องเลี้ยงก็สวดท่องไหนมาเลยสิเราตะคูกาจัตตนีบาจัตตนีโกเลปะปาลีดิปีเพลไลปาเรจม้ากาทีนี่กาอีมายันลุช่องนี่เดดาจอมโลจม้าม้อบัดลีเวลล้วยๆลีตุ๊ซ่าราဖြစ်ပါတယ်ရှင်ဒါကြောင့်မလို့ตုံนี้လေးညပါတယ်ตုတ်တဲ့ခါမှာလဲစီမပါပဲねထိုင်းလူမျိုးတွေตุ๊ซ่าလေးရှိတဲ့นี้လေးကိုပဲအသုံးပြုတာဖြစ်ပါတယ်ပထမပြုတ်ထားတဲ့ပဇွန်လေးတွေကိုจม้าထူထောင်းလိုက်တယ်ပြီးတော့ပဇွန်ကိုနေတဲ့ကိုရေထည့်ပြီးတော့ရေနဲ့နည်းနည်းလေးလိုက်လိုက်တယ်ဒီရေကိုကျမကဟင်းညိုလေးချက်มาဖြစ်ပါတယ်ဒါကြောင့်မလို့ကျမတို့ကဒီပဇွန်ကိုမနှော်กินတဲ့ကစားနဲ့တိုက်ပြီးတခြားဆေးရပါတယ်เนาะဒါကတော့ပဇွန်ကိုနေကိုကျမရေနဲ့လှိမ့်ထားတဲ့ဒီရေကိုစွတ်ပြုတ်ဦးလေးကိုထည့်လိုက်ခြင်းဖြစ်ပါတယ်မုံဘတ်စားတော့မယ်လုံလေးကတအားလွယ်တယ်မုံဘတ်ကလीထိုင်းမုံဘတ်တော့ကလွယ်လွယ်ပဲတော့လိုက်တယ်ရှင်ကျမတို့မြန်မာမုံဘတ်နဲ့ထိုင်းမုံဘတ်ကလည်းနည်းနည်းတော့ကွာတယ်။ဘာလဲဆိုတော့ထိုင်းမုံဘတ်ကတအားကတ်တယ်။တအားတအားကိုကတ်တယ်။သွားခွာလိုက်တာနဲ့အမြင်မြင်အသေးသေးလေးတွေဖြစ်ကုန်ရော။အဲ့လိုမျိုးလေးတွေရှိတယ်။ကျမထင်တော့သူတို့ဒီကြာရှည်စေးတွေပိုင်းမပါလို့လာတော့မသိဘူးပေါ့နော်။ပြီးတော့မုံဘတ်တရှင်းကိုဝယ်ရဆိုအလွန်ဆုံး2ရက်3ရက်ဒီလောက်ပဲအိုက်ထက်ပုံပြီးထားလို့မရအောင်ပေါ့နော်။အဲ့လိုနေထားလေးရှိတယ်။ကျမကဒီမှလိဖြတ်ထားတဲ့ကျက်သွန်ကြီးကိုထည့်ပါတယ်။ရတာဖြစ်ကတော့ကျမတို့တွေကိုဝတ်သားမုံလေးနည်းနည်းချဲတယ်မတို့ကအချုံမုံကြိုက်တယ်ဆိုရင်လည်းစိတ်ကြိုက်အချုံမုံကိုထည့်နိုင်ပါတယ်ပြီးတော့ပထမထူထောင်တဲ့ပဇွန်လေးတွေထည့်တယ်ပဇွန်မရှိကမကြိုက်ကပဇွန်ညောင်းထည့်နိုင်ပါတယ်ရှင်ပြီးတော့မကြီးရေကိုခက်ကျကျလေးဖြော်ပြီးတော့ထည့်လိုက်ပါတယ်မကြီးရင်မကြီးနဲ့မကြိုက်ကတတ်မြာသည်ကိုညှစ်ပြီးတော့ထဲနိုင်ပါလေရှင်ဒါကတော့စိတ်ကြိုက်ပါနော်နောက်တစ်ခုကကြတော့ငားငံမြာရေးပါရှင်ငားငံမြာရေးကိုတော့ကျွန်မဒါထဲပါလေရှင်ဒီပလင်းမှာမိမိရဲ့မုံပတ်အနေများပုံမူတည်ပြီးငားငံမြာရေးကိုချိန်ဆပြီးထဲနိုင်ပါတယ်နောက်တစ်ခုကကြတော့ကျွန်မတို့ပါလာလို့ခေါ်ပါတယ်ထိုင်းငပီးရေးပါကျမတို့ဆုံးတန်တို့ဘာလို့လုပ်တဲ့အခါမှာထဲတဲ့ပါလာမျိုးစားဖြစ်ပါတယ်ရှင်ခွန်မန်ငါထုတ်တာပါအဲ့ဒါကိုကျွန်မသုံးလိုက်ပါတယ်ဘယ်မျိုးစားမဆိုရတယ်နော်မြူတိမုံထဲတယ်ပြီးတော့ရင်တော့အာရပါရလက်အင်းစွပြီးတော့နေပြီးတော့ဝါဒီဆက်နိုင်ပါတယ်ရှင်အရသာကတော့စိတ်ကြိုက်ပါနော်အမရွေကိုကဒီပါလာဆိုတဲ့အရေးကိုများများကြိုက်တဲ့ဆိုရင်လည်းများများထည့်ပြီးတော့အာရပါရနေဖက်ပြီးတော့တုံနိုင်ပါတယ်ရှင်။ကျမကတုံနေရင်နေဖက်နေရင်လည်းတစ်ဖက်မှာလည်းသွန်ဟောင်းလို့ခေါ်တဲ့ကျမတို့စက်တုံမင်းရဲ့နောက်ပြီးတော့ဖက်ချီလို့ခေါ်တဲ့နန်းနမင်းရဲ့ကိုကျမကနှုံးနှုတ်လေးပြီးစဉ်းစားတယ်။ပြီးရင်တော့နေနေရင်နေသူတွေကိုကျမထည့်လိုက်မယ်။เลยกูกูเว้ยจำมาสิเสียเอาเลยกูจะเล่าจะอาช่างว่าเลยจะอาช่างว่าเราเลยอาช่างว่าจะมาเสียงของชัวเลยนี่ดูว่าเนี่ยเอาเลยเสียเลยกูว่าเดี๋ยวเอาเลยเอาเลยกูว่าเลยน้ำเลยชัวเลยมีอุปแบบโอเคกดเชฟพี่เราเอาบอลในวินาทีนี้จะต้องมีเลยอุดาบอลเชฟนั่นก็ฮีโน
พี่หนูก็รับชมคงูจะมายิ้มสิชาได้ครับอ่ะไอเทมก็จะมาซาลิเทมิพี่รู้ชาตามงลิเทมิน้องพี่รู้เป็นงานใหญ่ลิเทมิเองก็ดูกันจะมารู้ดีซีวีบ่เนาะซีวีก็จะมารู้พี่หนูเช็ดได้คำอ่ะดูกันเป็นงานใหญ่จริงเนี่ยปูบิใจเนี่ยแต่ได้จำรู้ป่ะแต่ก็จะมาเช็ดได้นี่ดีกว่าไม่มีลิ้มยาวเลยนะว่าสิแต่ก็จะมาซีวีจะเอาเทมิขึ้นไปเนี่ยเราดูเดียวเทไลเดอารมณ์ซงคนนั้นมันเนี่ยบ่เนาะปั่วลายกูรู้มั้ยนี่ปั่วลายปั่วลายพี่ลงว่าอาจารย์แล้วโอเคดีมีเชิญเนาะตั้วนี่พี่รอนิ้วก้าวนี่ออกไปนิ้วก้าวก็พลิกไทม์ลงขอบาดิพลิกဆိုတာကကျမတို့ငယ်သည်ကိုပြောရဖြစ်ပါတယ်พลิกไทม์ဆိုရင်တော့ငယ်ก้าวဖြစ်သွားပါတယ်ရှင်သုံးဆောင်ကြပါအောင်မစ္စတာไทยแลนด์အကြိုက်ပေါ်ရှင်ไทไซมองบัดตกဖြစ်ပါတယ်ဟိုဟာကတော့ซีวีဖြစ်ပါတယ်มิสเตอร์ไทยแลนด์စားပြပါလိမ့်မယ်ရှင်ครับโอเคมองบัดตกมองบัดตกไทหลุนบลูขอเลยเปียๆไล่มามองอีกบาเลยยำขนมจีนยำตกเดขนมจีนมองบัดยำขนมจีนဆိုတာมองบัดตกไทแม้လို့มองบัดตกแท้มากุ้งပါတယ်กุ้งปูซูนกุ้งแล้วก็เด็กมาแซ่บซุปสาหร่ายสาหร่ายเมียนมาค่ะทุกคนเย็นนี่สาหร่ายซุปสาหร่ายยำมันท้ายฉันจะจุใจดาบ่เนาะยำขนมจีนขนมจีนสรม้งบัดก็ပြောราဖြစ်ပါတယ်ยำสรตုတ်ดาပါยำขนมจีนม้งบัดตုတ်มอหิงาบัดตုတ်အဲ့လိုပြောราဖြစ်ပါတယ်เนาะ Thank you bye